ເລີ່ມແລກ ມາທີ່ເສັ້ນຕົງ ກົດຊິບ ສອງເສັ້ນ ລົບ ເສັ້ນ ສ້າງຈຸດໜຶ່ງຈຸດ ຄລິກກົດຊິບ ລາກເສັ້ນ ສ້າງວົງກົມ ກໍມີເສັ້ນຕົງ ມາຈຸດ ກົດຊິບໄວ້ ປຸບ ມາທີ່ວົງທີ່ສອງ ປຸບ ຄລິກຕົງນີ້ ເປີດຂຶ້ນມາ ຄລິກຈຸດນີ້ ເລີ່ມປຸບ ສ້າງໃຫ້ຂະຫຍາຍ ຈຸດນີ້ປຸບ ສ້າງເສັ້ນຕັ້ງສາກ ນີ້ປຸບ ຄລິກ ຄລິກ ລົບ ຕັດ ສ້າງ ຊ້ອນ ຊ້ອນ